ܫܠܡܐ ܥܠܘܟܘܢ ܒܢܝ̈ ܐܘܡܬܢ ܡܘܚܒ̈ܐ، ܩܒܠܘܢ ܫܝܢܐ ܘܫܠܡܐ ܡܢ ܐܬܪܐ ܕܪܘܣܝܐ، ܡܕܝܢܬܐ ܕܟܪܣܢܕܪ. ܐܢܐ ܝܘܢ ܡܚܒܢܬܘܟܘܢ ܘܡܝܩܪܢܬܘܟܘܢ ܙܢܐ ܝܘܚܢܘܒܐ. ܐܕܝܘܡ ܐܝܬܠܢ ܚܕܐ ܬܦܩܬܐ ܥܡ ܐܡܢܢ ܡܘܚܒܐ، ܩܕ ܒܝܕܥܝܐ ܝܢܐ ܓܘ ܟܠܗ ܕܘܢܝܐ ܒܢܝ̈ ܐܘܡܬܢ، ܡܝܩܪܐ ܓܘܢܣܘܢ ܒܒܠܐ. ܡܝܩܪܐ ܓܘܢܣܘܢ ܡܢ ܓܒܐ ܕܟܠܗ ܥܒܘܕ̈ܐ ܕwebsite ܗܓܝܢܐ ܐܬܘܪܝܐ، ܒܕܪܝܐ ܝܘܢ ܫܠܡܐ ܥܠܘܟܘܢ ܘܐܡܪܐ ܝܘܢ ܒܫܝܢܐ ܐܬܐ ܠܘܟܘܢ ܓܘ website ܗܓܝܢܐ ܐܬܘܪܝܐ. ܒܣܝܡܬܐ ܪܒܐ ܡܢܝ، ܫܠܡܐ ܥܠܘܟܘܢ ܘܫܠܡܝ ܩܐ ܟܠ ܐܫܘܪ̈ܝܐ ܕܪܘܣܝܐ ܘܟܠ ܐܫܘܪ̈ܝܐ ܕܝܢܐ ܒܚܝܐ ܒܬܒܝܠ. ܐܝܬ ܠܝ ܗܝܒܝ ܒܬ ܡܥܒܪܝ ܚܕܐ ܥܕܢܐ ܒܣܝܡܬܐ ܡܢܢ. ܡܝܩܪܐ ܓܘܢܣܘܢ، ܡܢ ܩܕܡܝܬܐ ܡܕܥܝܡܘܢ ܠܗ ܓܢܘܟܘܢ، ܡܢܝ ܝܠܗ ܐܗܐ ܡܝܩܪܐ، ܡܐܝܟܐ ܝܢܐ ܐܨܠܘܟܘܢ، ܚܕܟܐ ܗܩܝܡܘܢ ܒܘܬ ܬܫܥܝܬܐ ܕܝܘܟܘܢ، ܒܘܬ ܬܫܥܝܬܐ ܕܒܝܬܘܬܘܟܘܢ، ܘܡܢ ܒܬܪ ܗܕܐ ܝܗܒܚ ܒܘܩܪ̈ܐ ܐܚܪ̈ܢܐ ܩܬܘܟܘܢ. ܐܢܐ ܫܡܝ ܝܠܗ ܓܘܢܣܘܢ ܒܪܘܢܐ ܕܪܒܝ ܓܒܪܐܝܠ ܒܒܠܐ، ܒܪܝܐ ܝܘܢ ܓܘ ܟܪܟܘܟ، ܥܝܪܩ. ܒܒܐ ܕܝܝ ܡܢ ܐܝܪܢ ܝܗܘܐ ܐܬܝܐ ܠܥܝܪܩ ܫܢܬܐ 32. Actually ܡܢ ܐܡܪܝܟܐ، ܡܢ ܐܝܪܢ ܦܝܫ ܗܘܐ ܠܐܡܪܝܟܐ، ܩܪܝ ܗܘܐ 20 ܫܢ̈ܐ، ܡܩܪܝ ܗܘܐ ܕܐ ܓܘ ܐܡܪܝܟܐ، ܫܢܬܐ 32 ܒܐܬܝܐ ܝܠܗ ܠܥܝܪܩ ܘܒܬܦܩܐ ܝܠܗ ܒܝܡܝ ܡܢܚܬܐ ܨܘܦܝܐ ܘܒܓܘܪܐ ܝܢܐ ܘܐܚܢܢ ܒܪܝܐ ܝܘܚ ܓܘ ܟܪܟܘܟ، ܥܝܪܩ. ܚܪܬܐ ܐܝܡܢ ܕܒܒܝ ܡܢܝܘܚܐ ܝܠܗ ܓܘ ܫܢܬܐ 56، ܘܡܢ ܒܬܪ ܗܕܟ ܐܚܪܢܐ ܒܚܝܐ ܝܘܚ ܗܠ ܕܝܢ ܦܠܛܐ ܡܢ ܥܝܪܩ. ܫܢܬܐ 68 ܒܪܚܫܐ ܝܢܐ ܠEngland، ܦܝܫܐ ܝܢܐ ܚܡܫܐ ܫܢ̈ܐ، ܚܪܬܐ ܒܐܬܝܐ ܝܢܐ ܠܐܘܚܕܢܐ ܕܐܡܪܝܟܐ ܫܢܬܐ 73. ܘܡܢ ܕܗܝ ܥܕܢܐ ܒܚܝܐ ܝܬܘܢ ܓܘ ܐܬܪܐ ܕܐܡܪܝܟܐ؟ ܡܢ ܕܗܝ ܥܕܢܐ ܗܠ ܐܕܝܐ ܓܘ ܐܡܪܝܟܐ ܝܘܚ. ܡܝܩܪܐ ܓܘܢܣܘܢ، ܐܚܬܘܢ ܝܬܘܢ ܚܕ ܐܘܡܢܐ ܕܐܘܡܬܐ ܐܬܘܪܝܬܐ، ܚܕ ܦܪܨܘܦܐ ܒܫܡܐ، ܩܕ ܪܒܐ ܐܢܫ̈ܐ ܒܝܕܥܝܘܟܘܢ ܝܢܐ، ܘܒܚܫܒܐ ܝܢܐ ܠܐ ܚܕ ܐܬܘܪܝܐ ܘܒܝܕܥܝܘܟܘܢ ܝܢܐ ܦܪ̈ܝܫܐ ܦܪ̈ܝܫܐ ܐܢܫ̈ܐ، ܘܫܡܝܥܬܐ ܝܘܢ ܡܘܙܝܟܐ ܕܝܘܟܘܢ ܕܐܟܝ ܡܚܝܐ ܝܬܘܢ ܥܠ saxophone، ܪܒܐ ܡܘܚܒܬܐ ܝܘܢ، ܘܐܢܐ ܪܒܐ ܟܐ ܡܚܒܢ music، ܪܒܐ ܡܚܒܢ saxophone ܘpiano ܘviola، ܘܩܕܡ ܥܕܢܐ ܫܡܥ ܠܝ ܩܬܘܟܘܢ، ܪܒܐ ܡܘܚܒ ܠܝ ܘܬܘܚܡܢ ܠܝ ܥܡ ܕܐܗܐ ܦܪܨܘܦܐ ܠܙܡ ܗܡܙܡܬܐ، ܠܙܡ ܡܝܬܘ ܓܘ ܕܐܗܐ website ܩܕ، ܘܦܪ̈ܝܫܐ ܦܪ̈ܝܫܐ ܐܢܫ̈ܐ ܓܘ ܪܘܣܝܐ ܩܕ ܠܐ ܝܢܐ ܒܝܕܥܝܘܟܘܢ ܝܕܥܝ ܠܘܟܘܢ. ܪܒܐ ܒܚܕܝܐ ܝܘܢ ܒܕܐܗܐ ܬܦܩܬܐ ܥܡܘܟܘܢ. ܐܝܢܐ ܡܢܕܪܫ ܕܥܪܚ ܥܠ ܐܝܪܢ، ܥܠ ܥܝܪܩ. ܥܡܕܢ ܐܚܬܘܢ ܬܡܐ ܝܬܘܢ ܗܘܐ، ܥܡܕܢ ܐܒܗ̈ܐ ܕܝܘܟܘܢ ܬܡܐ ܗܘܐ. ܚܕܟܐ ܗܩܝܡܘܢ ܕܐܟܝ ܝܗܘܐ ܚܝܘܬܘܟܘܢ ܗܝ ܥܕܢܐ ܬܡܐ. ܡܘܕܝ ܥܒܕܐ ܗܘܐ ܒܒܘܟܘܢ، ܡܘܕܝ ܦܝܫܐ ܐܝܬ ܗܘܐ ܠܗ، ܝܡܘܟܘܢ ܡܘ ܥܒܕܐ ܗܘܐ، ܐܗܐ ܐܘܡܢܘܬܐ ܡܐܝܟܐ ܩܬܘܟܘܢ؟ ܒܒܝ ܝܗܘܐ ܚܕ ܟܬܒܐ، ܝܗܘܐ ܪܒܐ ܫܥܪ̈ܐ ܘܙܡܪ̈ܝܬܐ ܟܬܝܒܐ ܝܠܗ، ܪܒܐ ܕܪܡܐ ܟܬܝܒܐ ܝܠܗ ܘܡܘܠܚܡܐ ܝܠܗ ܘܬܘܪܓܡܐ ܝܠܗ ܕܐ ܕܪܡܐ ܡܢ ܠܫܢܐ ܢܘܟܪܝܐ ܠܠܫܢܐ ܐܫܘܪܝܐ. ܘܗܪ ܒܕܗܝ ܥܕܢܐ ܒܒܝ ܐܝܬ ܗܘܐ ܠܗ music، ܝܥܢܝ ܛܘܠ ܗܘܐ، ܐܝܡܢ ܕܝܗܘܐ ܓܘ ܐܡܪܝܟܐ ܐܝܬ ܠܝ ܫܟܠܗ، ܛܘܠ ܗܘܐ clarinet. ܒܒܝ ܕܝܝ ܪܒܝ ܝܗܘܐ ܓܘ ܟܪܟܘܟ، ܡܩܪܝ ܗܘܐ ܓܘ ܡܕܪܫܬܐ ܕܐܬܘܪ̈ܝܐ، ܡܩܪܝ ܗܘܐ ܠܫܢܐ ܕEnglish ܘܣܘܪܬ. ܘܝܡܝ ܒܟܬܐ ܕܒܝܬܐ ܝܗܘܐ، ܟܐ ܬܓܒܪܐ ܗܘܐ ܠܢ ܐܚܢܢ، ܐܝܬ ܗܘܐ ܠܗ ܬܪܝ ܒܢܬ̈ܐ ܘܐܪܒܥܐ ܒܢܘܢ̈ܐ ܗܘܐ، ܬܘܓܒܪܬܢ ܝܠܗ، ܗܘܝܐ ܒܣܝܡܬܐ ܪܒܐ، ܓܘ ܢܘܗܪܐ ܘܦܪܕܝܣܐ ܗܘܝܐ ܐܕܝܐ، ܩܕ ܩܡ ܓܪܘܣܐ ܠܢ ܪܒܐ ܨܦܝܝ ܝܗܘܐ. ܝܥܢܝ ܐܝܟ ܟܠ ܣܗܡܐ ܙܘܕܐ ܕܐܬܘܪ̈ܝܐ ܚܝܘܬܢ ܪܗܬ ܝܗܘܐ ܕܗܝ ܥܕܢܐ. ܗܝ ܥܕܢܐ، ܗܐ، ܕܘܙ ܐܡܪܐ ܝܬܘܢ ܗܝ ܥܕܢܐ. ܡܝܩܪܐ ܓܘܢܣܘܢ، ܓܘ ܒܝܬܘܬܐ ܕܝܘܟܘܢ ܕܐܟܝ ܕܐܡܝܪܘܟܘܢ، ܐܪܒܥܐ ܝܠ̈ܐ ܗܘܐ ܘܬܪܝ ܒܢܬ̈ܐ. ܫܒܘܩ ܡܢ ܕܝܘܟܘܢ، ܐܢܝ ܚܬܘ̈ܬܘܟܘܢ، ܐܚܘܢܘ̈ܬܘܟܘܢ، ܐܘܦ ܐܢܝ ܐܝܬܠܗܘܢ ܚܕ ܐܣܘܪܐ ܡܢ ܐܘܡܢܘܬܐ، ܡܢ music، ܝܢ ܒܣ ܐܚܬܘܢ؟ ܠܐ، ܐܚܘܢܝ ܗܘ ܙܥܘܪܐ، ܒܝܟܬܘܪ، ܝܗܘܐ ܚܕ ܡܢ ܕܐܢܝ ܪ̈ܫܝܐ drummers ܕܐܫܘܪ̈ܝܐ. ܐܚܟܝ ܚܕ ܩܘܡܬܐ ܩܘܡ ܠܗ ܚܕ accident ܥܒܕ ܠܗ ܒܡܫܝܢܐ، ܚܕܪܗ ܥܠܗ ܐܝܕܗ ܫܦܠܗ، ܐܚܪܢܐ ܠܐ ܡܨܝ ܠܗ ܡܦܠܚ ܠܗ، ܟܠܝ ܠܗ. ܐܝܢܐ ܐܝܬ ܠܗ ܪܒܐ recordings ܡܢ ܙܡܪ̈ܐ ܣܘܪ̈ܝܐ، ܘܛܘܠܚ ܪܒܐ ܡܘܝܕܠܐ ܓܘ band، ܘܚܕܪܝܐ ܐܢܫ̈ܐ ܐܘܦ ܐܘܢ ܝܕܥܝ ܠܗ ܐܣ ܚܕ ܡܢ ܕܐܢܝ ܪ̈ܫܝܐ ܡܚܝܢ ܕܘܠܐ ܓܘ ܐܬܘܪ̈ܝܐ. ܐܝܬܠܘܟܘܢ video ܡܨܚ ܚܙܚ ܠܗܘܢ، ܡܫܡܥܚ ܠܗܘܢ؟ Video ܪܒܐ ܠܝܬܢ، ܐܝܢܐ recordings ܐܝܬܠܗ ܡܢ ܪܒܐ ܙܡܪ̈ܐ. ܡܢܝ ܓܘ، actually ܓܘ ܕܗܝ album ܕܝܝ ܕܝ record ܥܒܝܕܐ ܠܝ 1991, Memories of the Past، ܟܠ ܕܘܠܐ ܘpercussion ܒܝܟܬܘܪ ܐܚܘܢܝ ܝܠܗ ܛܘܠܐ. ܪܒܐ ܨܦܝܝ. ܘܐܚܘܢܝ ܐܚܪܢܐ ܕܐ ܡܢܚܐ ܕܣܪܓܘܢ ܡܘܢܝܚ ܠܗ، ܐܘܢ ܕܝ ܛܘܠ ܗܘܐ guitar، ܐܝܢܐ ܠܐ ܝܠܗ ܪܒܐ ܦܪܝܣܐ ܝܥܢܝ ܓܘ ܡܠܬ. ܩܐ ܓܢܗ، ܐܘܢ ܪܒܐ ܩܐ ܓܢܗ ܝܗܘܐ. ܝܥܢܝ ܠܐ ܝܗܘܐ ܥܒܝܕܐ professionally. ܐܠܗܐ ܡܢܚ ܠܗ. ܐܕܝܐ ܚܬܘ̈ܬܘܟܘܢ، ܐܚܘܢܘ̈ܬܘܟܘܢ، ܟܠܘܟܘܢ ܦܠܝܛܐ ܝܬܘܢ ܡܢ ܐܬܪܐ، ܝܘܚܣܐ ܐܝܬܠܘܟܘܢ ܚܙܡܢ̈ܐ ܦܝܫܐ ܬܡܐ؟ ܚܙܡܢ̈ܐ ܐܝܬܠܢ، ܐܝܢܐ immediate family ܟܠܗ ܦܠܝܛܐ ܝܢܐ. ܬܪܝ ܚܬܘ̈ܬܝ ܠܐܟܐ ܝܢܐ ܓܘ ܫܝܟܓܘ، ܚܕ ܐܚܘܢܝ ܓܘ ܝܘܪܘܦ ܝܠܗ، ܘܐܚܘܢܝ ܙܥܘܪܐ ܓܘ ܐܪܝܙܘܢܐ ܝܠܗ ܐܕܝܐ. ܓܘ ܫܝܟܓܘ ܗܘܐ 30 ܫܢ̈ܐ ܙܘܕܐ، ܫܘܢܝ ܠܗ ܠܐܪܝܙܘܢܐ، ܐܡܝܪܗ ܒܣܐ ܡܢ ܩܪܬܐ. ܡܝܩܪܐ ܓܘܢܣܘܢ، ܚܕܟܐ ܗܩܝܡܘܢ ܒܘܬ ܟܠܦܬܘܟܘܢ. ܟܠܦܬܝ ܦܝܘܢܐ ܒܪܬ ܘܝܠܝܡ ܠܙܪ، ܐܬܘܪܝܬܐ ܕܝܢ ܝܠܗ، ܐܝܬܠܝ ܬܪܝ ܝܠ̈ܐ، ܚܕ ܒܪܘܢܐ ܬܡܝ ܘܚܕ ܒܪܬܐ ܬܢܝܐ. ܒܪܘܢܝ ܓܒܝܪܐ ܝܠܗ، ܐܝܬܠܗ ܚܕ ܒܪܘܢܐ ܘܚܕ ܒܪܬܐ. ܒܪܬܝ ܕܐ engage ܝܠܗ، ܝܪܚܐ ܕ9 ܡܪܝܐ ܡܢܬܐ ܚܠܘܠܐ ܒܓܘܪܐ ܝܢܐ. ܐܠܗܐ ܡܙܝܕ ܠܗܘܢ ܢܘܓܘܟܘܢ، ܡܚܕܝ ܠܘܟܘܢ ܒܝܗ، ܙܝܕܝ ܘܐܪܙܝ ܒܢܘܟܘܢ ܪܒܐ ܗܘܝ، ܐܦܝܫܐ ܕܝܘܟܘܢ، ܒܪܬܘܟ، ܒܪܘܢܘܟ، ܡܢܝ ܐܝܬܠܗ ܡܢ ܐܘܡܢܘܬܐ؟ ܬܪܘܝܗܝ ܫܘܪܐ ܠܗܘܢ ܦܝܢܘ ܛܘܠܐ ܪܒܐ ܡܘܠܦܐ ܠܝ، ܝܥܢܝ ܩܪܐ ܠܝ، ܐܝܬܠܢ ܚܕ ܡܠܦܢܐ ܪܣܡ ܒܝܬ ܝܘܢܢ، ܝܗܘܐ ܓܘ band ܡܢܝ ܓܘ ܫܒܥܝ̈ܐ، ܡܢ ܫܪܐ band، ܡܢ ܓܘܪܓ ܫܪܒܩܟܝ، ܝܠܗ ܚܕ ܪܫܝܐ ܡܠܦܢ ܦܝܢܘ ܘguitarist. ܐܘܢ ܡܘܠܦܐ ܠܗ، ܚܪܬܐ ܪܘܦܝ ܠܗܘܢ ܐܝܕܐ. ܒܪܘܢܝ ܛܘܠ ܦܝܢܘ، ܛܘܠ guitar ܕܐ. ܐܝܢܐ ܠܐ ܝܠܗ ܫܩܝܠܗ ܪܒܐ serious. ܝܥܢܝ ܩܐ ܓܢܗ. ܘܒܪܬܝ ܕܝ ܛܠܐ ܗܘܐ ܦܝܢܘ، ܐܝܢܐ ܠܐ ܝܠܗ، ܝܥܢܝ، ܠܐ ܫܩܝܠܐ ܠܗ ܪܒܐ serious. ܫܒܝܩ ܠܗܘܢ ܙܒܢܢ ܠܗܘܢ ܦܝܢܘ ܘܡܘܝܐ ܠܝ ܒܝܬܐ ܘܝܛܠܝ ܗܘܐ ܒܝܗ، ܐܕܝܐ ܗܘܐ ܠܗ ܓܘ basement ܡܘܬܝܬܐ. ܒܠܟܐ ܕܗܘܝܐ ܩܣܡܬ ܩܐ ܢܘܓܐ. ܐܝܬܠܝ ܗܝܒܝ. ܠܐ، ܒܪܘܢܝ ܒܥܝ ܠܗ، ܗܘ ܡܬܝ ܠܗ، ܐܡܝܪܗ ܒܥܝܢ ܫܩܠܢ ܠܗ ܠܒܠܢ ܒܝܬܐ ܟܣܠܝ، ܐܡܝܪܝ ܬܐ ܫܩܘܠ ܠܗ ܠܒܠ ܠܗ. ܐܢܐ ܠܐ ܝܘܢ ܡܦܠܘܚܐ. ܡܝܩܪܐ ܓܘܢܣܘܢ، ܐܕܝܐ ܡܨܝܬܘܢ ܛܠܒܚ ܡܢܘܟܘܢ ܚܕ ܡܢܕܝ ܛܠܝܬܘܢ ܒܣܟܣܦܘܢ؟ ܚܕ ܬܪܝ ܕܩܝܩ̈ܐ ܡܢܝܚܚ ܘܡܢ ܒܬܪ ܗܕܟ ܐܚܪܢܐ ܗܡܙܡܚ. ܡܚܡܘ، ܡܘܕ ܗܘܣ ܐܝܬ ܡܥܝ، ܡܢ ܟܠ ܙܡܪ̈ܐ ܛܘܠܢ ܐܢܐ، ܡܢ ܝܘܢ ܐܓܣܝ، ܡܢ ܠܒܐ ܕܝܘܟܘܢ ܡܘ ܒܪܐ ܝܠܗ؟ ܟܢ ܥܫܩ ܣܪܓܝܣ، ܡܚܠܝܬܐ. ܡܘܕ ܙܡܪܐ ܕܐܫܘܪܝܐ ܚܘܫܘܟܘܢ ܟܬܝܐ ܡܢܗ؟ ܪܒܐ ܪܒܐ. ܕܡܓܕ ܘܡܚܒܚ ܠܗ ܐܫܘܪ ܒܝܬ ܣܪܓܝܣ ܘܣܪܓܘܢ ܓܒܪܝܠ ܘܘܠܬܪ ܘܠܝܢܕܐ ܘܐܢܝ ܓܝܠܐ ܙܡܪ̈ܐ ܕܩܕ ܐܝܬ. ܒܥܝܬ ܗܘܙܐ ܕܣܪܓܘܢ ܝܢ ܕܐܫܘܪ ܒܝܬ ܣܪܓܝܣ؟ ܒܥܝܬܘܢ ܚܕ ܕܣܪܓܘܢ، ܚܕ ܕܐܫܘܪ. Okay. ܫܪܢ ܒܕܗܘ ܕܣܪܓܘܢ ܓܒܪܝܠ. ܐܗܐ ܡܢ ܩܢܝܢܐ ܕܚܘܒܐ ܣܪܓܘܢ ܓܒܪܐܝܠ، ܒܣܝܡܬܐ ܪܒܐ. ܕܐܫܘܪ. ܚܝܝܬܘܢ. Thank you. ܡܝܩܪܐ ܓܘܢܣܘܢ، ܫܒܘܩ ܡܢ ܗܘܙܐ ܕܝܢ، ܕܐܬܘܪ̈ܝܐ، ܙܡܪ̈ܝܬܐ ܕܝܢ، ܡܢܕܝ ܐܚܪܢܐ ܡܚܒܝܬܘܢ، ܫܬܠܝܬܘܢ ܚܕ music ܐܚܪܬܐ؟ ܗܝ، ܠܐ ܫܟ، ܗܘܙܐ ܕܡܪܘܝܐ ܪܒܐ. ܐܢܐ ܣܗܡܐ ܙܘܕܐ ܝܛܠܢ ܗܘܙܐ ܫܠܝ. ܝܥܢܝ ܡܚܒܢ romantic songs، ܙܡܪ̈ܝܬܐ ܐܡܪܝܟܝ̈ܐ، ܝܘܪܘܦܢܝ̈ܐ، ܐܝܛܠܢܝ̈ܐ، ܦܪܢܣܝ̈ܐ، ܝܥܢܝ ܓܘܪܐ ܓܘܪܐ ܬܗܪ̈ܐ music ܝܛܠܢ. ܠܐ ܝܠܗ ܐܚܟܝ ܕܐܬܘܪ̈ܝܐ. ܐܕܝܐ ܐܝܬܠܘܟܘܢ ܚܕ band ܝܐ ܡܘ ܥܒܕܝܬܘܢ ܐܕܝܐ ܓܘ ܫܝܟܓܘ؟ ܠܐ، band ܐܢܐ ܠܐ ܝܘܢ، ܡܢ ܓܠܕܐ ܟܠܝܢ ܡܢ ܓܘ band. ܒܢܘܫܝ solo، ܝܥܢܝ ܐܝܡܢ ܛܠܒܝ ܠܝ ܐܢܐ، ܟܠ band ܕܝܘܝܐ، ܝܙܢ، ܬܢܚ ܐܢ ܡܫܬܘܬܐ ܝܠܗ ܝܢ ܚܕ ܚܠܘܠܐ ܝܠܗ، ܥܕܢܐ ܕܚܕ ܪܡܫܐ ܐܢܐ ܛܠܢ. ܐܢ band ܠܐ ܡܨܝܐ ܫܪܟܐ ܡܢܝ، ܐܢܐ ܒܢܘܫܝ ܝܣܩܢ ܥܠ stage، ܝܥܢܝ ܥܒܕܢ ܫܘܠܝ. ܡܢ band ܪܘܦܢ ܐܝܕܐ ܡܢ ܓܠܕܐ، ܣܒܒ ܪܒܐ ܦܪܒܠܝܡܐ ܝܗܘܐ ܠܢ. ܐܝܡܢ ܙܡܪ̈ܐ، ܐܝܬ ܗܘܐ ܪܒܐ ܙܡܪ̈ܐ، ܠܐ ܝܗܘܘ ܙܡܪ̈ܐ، ܐܝܢܐ ܒܥܝ ܗܘܘ ܙܡܪܝ ܗܘܘ. ܝܣܩܝ ܗܘܘ ܥܠ ܒܝܡܐ، ܐܢ ܓܠܛܝ ܗܘܘ، ܟܐ ܕܒܩܝ ܗܘܘ ܠܗ ܓܢܗܐ ܕband، ܟܐ ܬܢܝ ܗܘܘ band ܠܐ ܝܠܗ ܨܦܝܝ. ܐܝܬܐ ܐܢܐ ܬܚܡܢܝ ܩܐ ܓܢܝ ܐܡܪܝ ܐܢܐ ܒܪܦܢ ܐܝܕܐ، ܒܢܘܫܝ ܒܕ ܗܘܢ. ܐܝܢܐ ܐܝܡܢ ܕܝܙܢ ܝܥܢܝ ܕܘܟܢ̈ܐ ܕܐܝܬܢ bands، ܟܐ ܫܪܟܢ ܡܢܝܗܝ. ܐܝܡܢ ܕܚܫ ܠܝ ܐܘܣܬܪܠܝܐ، band ܐܝܬ ܗܘܐ ܬܡܐ، ܫܘܪܟ ܠܝ ܡܢܝܗܝ ܪܒܐ ܪ̈ܫܝܐ musicians ܐܝܬ ܗܘܐ ܠܢ. ܓܘ Germany، ܐܝܡܢ ܕܚܫ ܗܘܐ ܠܢ ܩܐ ܣܘܪ̈ܝܝܐ ܬܡܐ، ܐܝܬ ܗܘܐ ܠܗܘܢ convention، ܐܝܬ ܗܘܐ band، ܬܫܥܐ ܓܢܬ̈ܐ ܥܠ stage ܡܢܝ. ܝܥܢܝ ܫܪܟܢ ܐܝܡܢ ܕܝܙܢ ܕܘܟܢ̈ܐ، ܝܢ ܓܘ England ܐܝܡܢ ܕܝܛܠܢ ܗܘܐ music ܡܢܢ، ܐܝܬ ܗܘܐ band ܬܡܐ. ܐܝܢܐ ܓܢܝ band ܠܝܬ ܠܝ ܐܕܝܐ. ܚܫܐ ܗܘܡܙܡ ܗܘܐ ܠܢ ܡܢܘܟܘܢ ܩܕ ܡܚܝܬܘܢ ܗܘܙܐ ܩܐ ܙܡܪ̈ܐ ܡܘܚܒ̈ܐ ܕܝܢ، ܐܝܬܠܘܟܘܢ ܚܕܟܡܐ album ܩܕ ܐܚܬܘܢ ܝܬܘܢ؟ ܗܐ، ܥܒܝܕܢ record ܡܢ ܫܢܬ 73 ܡܢ ܘܠܬܪ ܥܙܝܙ ܘܡܢ ܡܢܚܐ ܝܫܘܥ ܙܝܥܐ. ܗܪ ܒܕܗܝ ܥܕܢܐ ܥܒܝܕܢ record ܡܢ ܡܢܚܐ ܡܠܟ ܡܝܪܙܐ ܘܬܝܕܘ ܐܘܫܥܢܐ، ܡܢ ܣܪܓܘܢ ܓܒܪܝܠ ܘܠܝܢܕܐ ܓܘܪܓ، ܐܝܡܢ ܕܥܒܝܕ ܠܗܘܢ ܗܘ album ܕܕܠܠܐ ܫܢܬ 80. ܐܢܐ ܛܘܠ ܡܢܝܗܝ ܘܚܪܬܐ record ܥܒܝܕܢ ܡܢ ܣܪܓܘܢ ܓܒܪܝܠ ܘܡܢ ܡܠܟ ܡܝܪܙܐ. ܚܪܬܐ ܒܓܢܝ ܕܥܒܝܕܢ album ܒܓܢܝ ܫܢܬ 91، Memories of the Past. ܘܬܪܝ CD ܣܘܝܕܢ ܡܢ ܐܘܕܝܣ ܣܪܟܝܣ. ܘܐܝܬ ܠܝ ܚܕ CD ܐܚܪܬܐ ܕܐ live ܓܘ ܠܢܕܢ، ܐܝܢܐ ܗܠܐ ܠܐ ܝܘܢ ܦܪܝܣܐ، ܝܥܢܝ ܗܙܪ ܝܠܗ ܩܕ ܥܒܕܢܗ، ܝܥܢܝ ܡܬܢܗ ܓܘ ܒܙܪ، ܐܝܢܐ ܗܠܐ ܠܐ ܝܘܢ ܫܘܪܝܐ ܒܝܗ. ܒܚܝܠܐ ܕܐܠܗܐ ܓܘ ܥܕܢܐ ܟܪܝܬܐ ܒܬ ܦܪܩܝܬܘܢ ܠܗ ܘܫܡܥܚ ܠܗ ܐܠܒܘܡ ܕܝܘܟܘܢ. ܒܚܝܠܐ ܕܐܠܗܐ. ܪܒܐ ܒܬ ܚܕܚ. ܡܝܩܪܐ ܓܘܢܣܘܢ، ܐܝܢܐ ܚܕܟܐ ܗܘܡܙܡ ܠܢ، ܠܐ ܐܡܪܘܟܘܢ ܡܢ ܕܡ ܥܕܢܐ ܫܘܪܐ ܠܘܟܘܢ، ܡܢ ܕܡ ܥܕܢܐ ܪܓܫ ܠܘܟܘܢ ܒܕܐܗܐ ܫܘܠܐ، ܡܢ ܕܡ ܥܕܢܐ ܡܘܚܒܐ ܠܘܟܘܢ music ܘܫܘܪܐ ܠܘܟܘܢ ܒܠܝܦܐ؟ ܪܒܐ ܡܢ ܓܠܕܐ ܐܢܐ ܟܐ ܡܚܒܢ ܗܘܐ ܕܘܠܐ ܛܠܢܐ. ܐܝܬ ܗܘܐ ܠܢ ܚܕ ܝܠܐ ܐܪܡܢܝܐ ܝܗܘܐ ܚܕ ܡܢ ܕܐܢ ܪ̈ܫܝܐ drummers ܓܘ ܟܪܟܘܟ، ܓܒܝܪ ܗܘܐ ܩܐ ܒܪܬ ܥܡܬܝ. ܐܘܢ ܩܡ ܡܠܦ ܠܝ ܕܘܠܐ. ܚܪܬܐ ܐܝܡܢ ܕܚܫܬܝ ܠܒܓܕܕ، ܘܚܒܪ̈ܘܬܝ ܐܡܝܪܗܘܢ ܥܒܕܚ band، ܒܥܐ ܠܗܘܢ، ܫܢܬ 62 ܒܥܐ ܠܗܘܢ ܡܚܝܢ saxophone. ܚܬܢܝ ܐܢܐ ܡܢܚܐ ܘܝܠܝܡ ܕܝܘܝܕ، ܚܕܪܝܐ ܐܢܫ̈ܐ ܝܕܥܝ ܠܗ، ܟܐ ܙܡܪ ܗܘܐ ܘܟܐ ܛܘܠ ܗܘܐ saxophone. ܐܡܝܪܝ ܩܬܘ ܐܝ saxophone ܦܝܫܐ ܝܠܗ؟ ܐܡܝܪܝ ܗܝ. ܐܡܝܪܝ ܟܡ ܣܬ ܡܚܙܬ ܠܝ ܕܐܟܝ ܡܬܬ ܠܗ ܠܥܘܕܐ ܠܟܚܝܟ ܠܗ؟ ܐܡܝܪܗ ܐܢܬ ܠܐ ܝܠܦܬ saxophone. ܚܘܒ، ܡܘܚܙܐ ܠܗ ܩܐ ܕܝܝ ܕܐܟܝ ܡܬܢ saxophone ܠܥܘܕܐ، ܘܐܘܢ ܩܡ ܡܠܦ ܠܝ ܚܕ ܗܘܣ. ܩܡ ܡܚܙܐ ܠܝ ܕܐܟܝ ܛܠܢ. ܘܐܚܪܬܐ ܐܚܪܢܐ the rest is history، ܐܝܟ ܕܬܢܝ. ܓܢܝ ܫܩܝܠܐ ܠܝ ܘܫܘܪܐ ܠܝ ܝܘܡܐ ܩܐ ܝܘܡܐ، ܘܚܪܬܐ ܥܒܕ ܠܢ band ܫܢܬ 62 ܪܫܝܬܐ، ܚܕ band ܐܬܐ ܠܗ ܛܠܒ ܠܗ ܡܢܝ، ܛܠܢ ܗܘܐ ܡܢܝܗܝ. ܓܗܐ ܩܕܡܝܬܐ ܝܗܘܐ ܕܝܢ ܗܘܐ ܠܒܝܡܐ ܒܣܝܩܐ، ܫܢܬ 62 ܝܗܘܐ ܪܫܝܬܐ. ܚܪܬܐ ܥܒܕ ܠܢ band ܕܓܢܢ، ܚܒܪ̈ܘܬܐ ܥܒܕ ܠܢ band Drifters. ܘܡܚܝ ܠܢ ܚܕܪܝܐ ܫܢ̈ܐ ܓܘ ܒܓܕܕ، ܓܘ ܟܪܟܘܟ. ܗܠ ܦܠܛ ܠܝ ܫܢܬ 68 ܡܢ ܥܝܪܩ، ܚܫܬܝ ܠܠܢܕܢ. ܠܢܕܢ ܡܢܕܪܫ ܫܘܪܐ ܠܝ ܒܕܘܠܐ، ܚܪܬܐ ܐܬܐ ܠܗܘܢ ܚܙܡܢ̈ܝ، ܚܕ ܡܢܝܗܝ drummer ܝܗܘܐ ܐܘܣܝ ܓܘܙܦ، ܘܐܚܘܢܗ ܓܟܘܒ ܟܐ ܙܡܪ ܗܘܐ. So ܥܒܕ ܠܢ band، ܫܘܪܐ ܠܝ ܡܢܕܪܫ ܛܘܠܐ saxophone. ܗܠ ܫܢܬ 73 ܐܝܡܢ ܕܚܫܬܝ ܠܫܝܟܓܘ. ܬܡܐ ܡܢܕܪܫ ܛܠܒ ܠܗܘܢ ܡܢܝ drums ܡܚܢ ܗܘܐ ܓܘ ܚܕ night club. ܡܪܘ ܝܗܘܐ ܐܬܘܪܝܐ ܕܝܢ ܣܪܓܘܢ ܝܘܢܢ، ܝܗܘܐ ܚܕ ܐܘܡܢܝܐ ܡܗܝܪܐ، ܪܒܐ instrument ܛܘܠܐ ܒܓܢܗ. ܦܠܚ ܠܢ ܚܕܟܡܐ ܝܪ̈ܚܐ ܓܘ ܕܗܝ night club، ܐܢܐ ܘܐܫܘܪ ܒܝܬ ܣܪܓܝܣ ܟܐ ܙܡܪ ܗܘܐ ܘguitar، ܘܐܝܬ ܗܘܐ ܚܕ ܝܠܐ ܦܪܣܝ، ܘܚܪܬܐ ܐܝܬ ܗܘܐ ܚܕ band ܕܡܕܢܚܐ ܟܐ ܛܠܝ ܗܘܘ ܐܢܝ، ܝܥܢܝ ܬܪܝ parts، ܐܚܢܢ ܛܠܚ ܗܘܐ ܗܘܙ ܕܡܥܪܒܝܐ ܘܣܘܪܬ، ܐܢܝ ܛܠܝ ܗܘܘ ܗܘܙ ܕܥܪܒܝܐ. ܚܕ ܩܘܡܬܐ ܗܘܐ ܠܗ ܗܝ night club ܒܩܝܕܐ ܝܠܗ ܚܕ ܠܝܠܐ. ܐܝܬ ܣܪܓܘܢ ܝܘܢܢ ܥܒܕ ܠܗ band، ܐܡܪ ܠܗ ܩܐ ܕܝܝ ܡܘ ܒܥܝܬ، drums ܝܢ saxophone؟ ܐܡܪܝ ܠܐ، saxophone. ܐܝܬ ܒܙܒܢܝ ܝܠܗ ܚܕ saxophone ܘܫܪܘܝܢ ܐܚܪܢܐ saxophone ܡܢ ܣܪܓܘܢ ܝܘܢܢ ܥܒܕܚ band. ܐܢܐ ܘܐܘܢ ܘܐܠܢ ܓܘܪܓ ܥܠ bass، ܘܐܝܬ ܗܘܐ ܚܕ ܐܪܡܢܝܐ ܗܓܘܒ ܥܠ guitar، ܘܗܘ ܟܙܝܢܝ ܐܘܣܝ drums. ܗܠ 76 ܒܐܬܝܐ ܝܠܗ ܐܚܘܢܝ، ܒܚܙܝܐ ܝܘܢ ܝܠܗ ܚܕ drummer ܪܫܝܐ، ܐܚܪܢܐ ܡܢ ܕܗܝ ܥܕܢܐ ܠܐ ܝܘܢ ܛܘܠܐ drums. ܫܪܘܝܢ saxophone، ܘܚܪܬܐ ܥܒܕܚ band، ܡܢ ܫܪܐ band، ܡܢ ܓܘܪܓ ܫܪܒܩܟܝ ܘܐܘܐ ܪܣܡ ܒܝܬ ܝܘܢܢ ܘܪܘܒܪܬ ܘܐܕܝ ܘܪܕܢܝܢ. ܚܪܬܐ ܡܢ ܕܐܢܝ ܥܒܕܚ ܚܕ band ܐܚܪܬܐ ܥܠ ܣܢܓܪ. ܘܚܪܬܐ band Lovejoy ܝܗܘܐ ܚܕ ܡܢ ܕܐܢ ܪ̈ܫܝܐ bands ܓܘ ܫܝܟܓܘ. ܐܝܬ ܗܘܐ ܠܢ ܚܕ ܙܡܪܐ ܡܗܝܪܐ ܝܫܐ ܬܡܪܣ ܓܘ ܟܠܝܦܘܪܢܝܐ ܚܝܐ، ܘܕܓܠܣ ܘܐܚܘܢܝ ܥܠ drums ܘܐܠܢ ܓܘܪܓ ܥܠ bass. ܚܪܬܐ ܡܢ ܕܐܢܝ ܒܪܚܫܢ ܡܢ ܐܫܬܪ band. ܐܫܬܪ band ܝܗܘܐ ܡܢܕܪܫ ܐܚܘܢܝ drums ܘܐܫܘܪ ܒܒܐ ܥܠ guitar ܘܪܝܡܘܢ ܓܡܘ ܥܠ bass ܘܐܢܐ ܥܠ saxophone. ܗܝ ܥܕܢܐ ܝܗܘܐ ܡܢܕܪܫ ܚܕ ܡܢ ܕܐܢ ܪ̈ܫܝܐ bands ܓܘ ܫܝܟܓܘ، ܛܠܚ ܗܘܐ ܟܠ ܙܡܪܐ ܕܐܬܝ ܗܘܐ ܡܢ ܓܪܡܝܢ، ܝܢ ܠܝܢܕܐ ܓܘܪܓ، ܝܢ ܣܪܓܘܢ، ܝܢ ܐܓܣܝ، ܝܢ ܐܫܘܪ، ܟܠ ܕܐܬܝ ܗܘܐ ܠܫܝܟܓܘ، ܒܢܕܝܢ ܛܠܐ ܗܘܐ، ܝܢ ܡܢܚܐ ܒܝܒܐ. ܗܠ ܕܐܚܪܢܐ ܥܒܕܢ ܗܝ album، ܚܪܬܐ ܐܚܪܢܐ ܪܦܘܝܢ ܐܝܕܐ ܡܢ bands. ܣܒܒ ܦܪܦܘܣ ܝܠܗ، ܐܝܡܢ ܕܐܫܛܪ ܦܪܦܘܣ ܝܠܗ، ܐܚܪܢܐ ܠܐ ܝܘܢ، ܗܘܝܢ ܓܘ band ܡܢ ܣܪܓܘܢ ܓܒܪܝܠ ܕܐܟܐ ܡܬܚܐ ܟܪܝܬܐ. ܚܪܬܐ ܡܢ bands ܠܐ ܝܘܢ ܛܘܠܐ. ܘܗܪ ܕܗܝ ܥܕܢܐ ܕ band ܥܒܕܚ ܡܢ ܡܠܟ ܡܝܪܙܐ، ܡܢܚܐ ܡܠܟ ܡܝܪܙܐ ܚܕܟܡܐ ܥܕܢܐ. ܚܪܬܐ ܐܚܪܢܐ ܠܐ ܝܘܢ ܗܘܝܐ ܓܘ band. ܒܢܘܫܝ، ܝܥܢܝ ܛܠܢ ܡܢ ܥܒܕܝܣ ܚܕܟܡܐ ܓܗ̈ܐ ܐܝܡܢ ܛܠܒ ܠܝ، ܣܒܒ ܐܘܢ ܙܡܪ ܐܝܟ ܒܝܒܐ، ܡܢܚܐ ܒܝܒܐ. ܐܝܬ ܡܚܒ ܐܢܐ ܗܘܢ ܡܢܗ ܐܝܡܢ ܕܗܘܢ ܙܡܪ. ܣܒܒ ܗܡܫܐ ܡܢ ܒܝܒܐ ܙܡܪ ܘܐܢܐ ܝܘܢ ܡܢܗ ܗܡܫܐ. ܡܢ ܕܗܝ ܓܗܐ ܐܚܪܢܐ ܒܢܘܫܝ ܝܘܢ ܓܘ band ܠܐ ܝܘܢ. ܐܝܢܐ ܟܠܗ ܚܝܘܬܘܟܘܢ ܝܠܗ ܓܘ music. ܣܒܒ ܗܘ ܐܢܫܐ ܕܟܕ ܚܕ ܓܗܐ ܫܘܪܝܐ ܠܗ، ܚܕ ܓܗܐ ܥܒܝܪܐ ܠܗ ܓܘ ܕܐܗܐ ܫܘܠܐ، ܐܚܪܢܐ ܠܐ ܦܠܛ، ܠܐ ܗܘܝܐ. Music ܝܠܗ ܚܝܘܬܐ. ܐܢܐ ܚܫܒܢ ܗܘ ܕܝܠܗ ܥܒܪ ܓܘ music ܐܚܪܢܐ ܠܐ ܦܠܛ. ܐܘܦ ܐܢ ܦܠܛ ܐܝܢܐ music ܗܪ ܒܬ ܗܘܝܐ ܓܘܗ. ܗܡܘܢܐ ܝܘܢ ܩܕ ܩܢܒܓܘܟܘܢ ܦܐܫ ܐܗܐ ܦܝܫܐ ܕܝܘܟܘܢ، ܐܗܐ ܡܪܥܐ ܬܢܚ ܠܗ ܐܝܬܠܝ ܗܝܒܝ ܓܘ ܕܡܐ ܕܢܒܓܘܟܘܢ. ܘܚܕ ܝܘܡܐ ܝܕܥܚ، ܐܝܐ ܝܠܗ ܡܢܝ ܠܐ ܒܬ ܬܢܝ، ܡܠܐ ܝܬܘܢ ܒܝܕܥܝܐ ܢܒܓܬ. ܢܒܓܬ ܒܒܠܐ. ܒܚܝܠܐ ܕܐܠܗܐ.